ନମସ୍କାର ଫ୍ରେଣ୍ଡସ୍, ମୁଁ ପ୍ରକାଶ ଆପଣମାନଙ୍କୁ ସ୍ୱାଗତ କରୁଛି ଓଡ଼ିଆ ଫାଷ୍ଟାଗ୍ ୟୁଟ୍ୟୁବ୍ ଚ୍ୟାନେଲକୁ। ଫ୍ରେଣ୍ଡସ୍, ଆଜିର ଭିଡ଼ିଓରେ ମୁଁ ଆପଣମାନଙ୍କୁ ପ୍ରଧାନମନ୍ତ୍ରୀ ଆବାସ ଆପ୍ ବିଷୟରେ କହିବି। ତ ଫ୍ରେଣ୍ଡସ୍, ସେହି ଆପ୍ଲିକେସନଟିକୁ କେମିତି ଆପଣ ବ୍ୟବହାର କରିବେ ଏବଂ କେମିତି ଆପଣ ଚଳାଇ ପାରିବେ, ସେସବୁ ଡିଟେଲ୍ସ ଭାବରେ କହିବି। ତ ଚାଲନ୍ତୁ ସମ୍ପୂର୍ଣ୍ଣ ଭାବରେ ଜାଣିନେବା। ତ ଭିଡ଼ିଓଟିକୁ ଗୋଟିଏ ଲାଇକ୍ କରିଦିଅନ୍ତୁ, ଚ୍ୟାନେଲଟିକୁ ସବସ୍କ୍ରାଇବ୍ କରିନିଅନ୍ତୁ ଏବଂ ବେଲ୍ ଆଇକନ୍ ଉପରେ କ୍ଲିକ୍ କରି ଅଲ୍ ଉପରେ କ୍ଲିକ୍ କରିଦିଅନ୍ତୁ, ଯାହାଫଳରେ କି ଯେତେବେଳେ ନୂଆ ଭିଡ଼ିଓ ଅପଲୋଡ଼ କରିବି, ଆପଣମାନେ ଦେଖିପାରିବେ ସର୍ବପ୍ରଥମେ। ସୋ ଫ୍ରେଣ୍ଡସ୍, ଚାଲନ୍ତୁ ଜାଣିନେବା। ତ ଫ୍ରେଣ୍ଡସ୍, ଦେଖନ୍ତୁ, ପ୍ରଥମେ ଆପଣ ନିଜର ମୋବାଇଲରେ ଥିବା ପ୍ଲେ ଷ୍ଟୋରଟିକୁ ଓପନ୍ କରି ନିଅନ୍ତୁ। ଓପନ୍ କଲା ପରେ ଫ୍ରେଣ୍ଡସ୍, ଏଠାରେ ଆପଣ ଆବାସ ଆପ୍ ଲେଖିକି ସର୍ଚ୍ଚ କରିନିଅନ୍ତୁ, ଯାହାକି AWAAS AAP। ତ ଫ୍ରେଣ୍ଡସ୍, ଦେଖନ୍ତୁ, ଏହି ଆପ୍ଟିକୁ ଯାହାକି 1 ମିଲିୟନ୍ ଲୋକ ଡାଉନଲୋଡ଼ କରିସାରିଛନ୍ତି ଆଣ୍ଡ 3.9 ଏଠାରେ ରେଟିଂ ମଧ୍ୟ ଆପଣଙ୍କୁ ଦେଖିବାକୁ ମିଳୁଥିବ। ତ ଫ୍ରେଣ୍ଡସ୍, ଦେଖନ୍ତୁ, ଏହି ଆପ୍ଟିକୁ ଆପଣଙ୍କୁ ଡାଉନଲୋଡ଼ କରିବାକୁ ପଡ଼ିବ। ତ ଦେଖିପାରୁଥିବେ, ମୁଁ ଅଲରେଡ଼ି ଏହି ଆପ୍ଟିକୁ ଡାଉନଲୋଡ଼ କରିକି ରଖିଛି, ସେଥିପାଇଁ ଓପନ୍ ଦେଖାଉଛି। ଆପଣଙ୍କୁ ଓପନ୍ ଜାଗାରେ ଇନଷ୍ଟଲ୍ ଦେଖାଯିବ। ତ ଇନଷ୍ଟଲ୍ ଉପରେ କ୍ଲିକ୍ କରିକି ଆପଣ ଏହି ଆପ୍ଟିକୁ ଇନଷ୍ଟଲ୍ କରିନିଅନ୍ତୁ। ଇନଷ୍ଟଲ୍ କଲା ପରେ ଫ୍ରେଣ୍ଡସ୍, ଏହି ଆପ୍ଟି ଏହିଭଳି ଆପଣଙ୍କୁ ଓପନ୍ ହୋଇକି ଆସିଯିବ। ତ ଦେଖନ୍ତୁ, ଏଠାରେ ଆପଣଙ୍କୁ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଗ୍ରାମୀଣ ଦେଖାଯିବ, ଯାହାକି login option accessibility ଏଠାରେ ପ୍ରଥମେ ଆପଣଙ୍କୁ ଦେଖାଯିବ। ତ ଫ୍ରେଣ୍ଡସ୍, ଦେଖନ୍ତୁ, ଇନ୍ସପେକ୍ସନ୍ ଲଗ୍ଇନ୍, ଏଠାରେ ଆପଣଙ୍କୁ ଇନ୍ସପେକ୍ସନ୍ ଲଗ୍ଇନ୍ ଉପରେ କ୍ଲିକ୍ କଲା ପରେ inspection user name and password ଦେଇକି ଲଗ୍ଇନ୍ ହୋଇପାରିବେ। ଏଠାରୁ ଆପଣମାନେ ଦେଖିପାରୁଥିବେ। ସୋ ଚାଲନ୍ତୁ ବର୍ତ୍ତମାନ ପୁଣି ଥରେ ହୋମ୍କୁ ଯିବା ଆଣ୍ଡ ମୁଁ ଆପଣମାନଙ୍କୁ ଦେଖେଇ ଦେଉଛି। ତ ଫ୍ରେଣ୍ଡସ୍, ଦେଖନ୍ତୁ, ଏଠାରେ ଆପଣମାନେ ଆଉ କ'ଣ କରିପାରିବେ। ତ ଦେଖନ୍ତୁ, ବେନିଫିସିଆରୀ ଲଗ୍ଇନ୍ ଦିଆଯାଇଛି। ବେନିଫିସିଆରୀ ଲଗ୍ଇନ୍ରେ ଯାହାକି ରେଜିଷ୍ଟ୍ରେସନ୍ ID କିମ୍ବା ମୋବାଇଲ ନମ୍ବର କିମ୍ବା ଆଧାର ନମ୍ବର କିମ୍ବା ଯାହାକି ନରେଗା କାର୍ଡ଼ ଯାହାକି ନମ୍ବର ଦେଇକି ଏଠାରୁ ଆପଣ ଲଗ୍ଇନ୍ ହୋଇପାରିବେ। ତ ଏସବୁ ଦେଲା ପରେ ଦେଖନ୍ତୁ, ଷ୍ଟେଟ୍ ଯାହାକି ସିଲେକ୍ଟ ସ୍କିମ୍ ଏଠାରେ ଆପଣଙ୍କୁ ଆସିଯିବ। ତ ଏଠାରେ ଆପଣଙ୍କୁ ସ୍କିମ୍ଟିକୁ ଆପଣ ଏଠାରୁ ସିଲେକ୍ଟ କରିପାରିବେ। ତ ମୁଁ ଆପଣମାନଙ୍କୁ ଦେଖେଇ ଦେଉଛି। ସୋ ଦେଖନ୍ତୁ, ଏଠାରୁ ଆପଣ କରିପାରିବେ। ସୋ ଫ୍ରେଣ୍ଡ, ଚାଲନ୍ତୁ ଆଉ କ'ଣ ଫିଚର୍ ରହିଛି। ଦେଖନ୍ତୁ, FTO tracking ଦିଆଯାଇଛି। ତ ଏଠାରୁ ଆପଣ FTO tracking ମଧ୍ୟ କରିପାରିବେ। ଦେନ୍ ଫ୍ରେଣ୍ଡସ୍, ଦେଖନ୍ତୁ, ଏଠାରେ ଆପଣ ଯାହାକି search beneficiary and scan, ଯାହାକି ଏଠାରେ ଆପଣ ଯାହାକି ବେନିଫିସିଆରୀ ID ଦେଇକି ଆପଣ ଏଠାରୁ ସର୍ଚ୍ଚ କରିପାରିବେ କିମ୍ବା ସ୍କାନ୍ କରିକି ମଧ୍ୟ ଏଠାରୁ ଆପଣ ଜାଣିପାରିବେ। ତାପରେ ଦେଖନ୍ତୁ ଫ୍ରେଣ୍ଡସ୍, ଆଉ କ'ଣ ଫିଚର୍ ମିଳୁଛି। ହାଉସ୍ ନିୟର ମି, ଆପଣଙ୍କ ଘର ପାଖରେ କାହା କାହାର ଘର ଅଛି, ତାହା ଏଠାରୁ ଆପଣ ଦେଖିପାରିବେ। ସିଲେକ୍ଟ ଷ୍ଟେଟ୍ ଉପରେ କ୍ଲିକ୍ କଲା ପରେ ପ୍ରଥମେ ଆପଣ ନିଜର ଷ୍ଟେଟ୍ଟିକୁ ବାଛି ନେବେ। ତ ଦେଖନ୍ତୁ ଫ୍ରେଣ୍ଡସ୍, ମୁଁ ଓଡ଼ିଶାକୁ ବାଛି ନେଉଛି। ତାପରେ ଦେଖନ୍ତୁ, ଡିଷ୍ଟ୍ରିକ୍ଟଟି ଆପଣଙ୍କୁ ବାଛିବାକୁ ପଡ଼ିବ। ତ ଆପଣ ନିଜର ଡିଷ୍ଟ୍ରିକ୍ଟଟିକୁ ବାଛି ନେବେ। ତାପରେ ଫ୍ରେଣ୍ଡସ୍, ଆପଣଙ୍କୁ ବ୍ଲକ୍ ଦେଖାଯିବ। ତ ବ୍ଲକ୍ଟିକୁ ମଧ୍ୟ ଆପଣଙ୍କୁ ବାଛିବାକୁ ପଡ଼ିବ। ତ ବ୍ଲକ୍ଟିକୁ ବାଛି ନିଅନ୍ତୁ। ତାପରେ ଫ୍ରେଣ୍ଡସ୍, ଦେଖନ୍ତୁ, ଏଠାରେ ଆପଣଙ୍କୁ ପଞ୍ଚାୟତ ଆସିଯିବ। ତ ପଞ୍ଚାୟତଟିକୁ ମଧ୍ୟ ଆପଣଙ୍କୁ ବାଛିବାକୁ ପଡ଼ିବ। ସୋ ଦେଖନ୍ତୁ, ପଞ୍ଚାୟତ ଉପରେ କ୍ଲିକ୍ କରିବେ ଆଣ୍ଡ ଆପଣ ପଞ୍ଚାୟତଟିକୁ ବାଛି ନେବେ। ତାପରେ ଫ୍ରେଣ୍ଡସ୍, ଦେଖନ୍ତୁ, ଏଠାରେ ଆପଣଙ୍କୁ ଭିଲେଜ୍ ଆସିଯିବ। ତ ଭିଲେଜ୍ଟିକୁ ଆପଣ ଏଠାରୁ ସିଲେକ୍ଟ କରିନେବେ। ସିଲେକ୍ଟ କରିସାରିଲା ପରେ ଫ୍ରେଣ୍ଡସ୍, ସର୍ଚ୍ଚ ଉପରେ କ୍ଲିକ୍ କରିଦେବେ। ସର୍ଚ୍ଚ ଉପରେ କ୍ଲିକ୍ କଲା ପରେ ଦେଖନ୍ତୁ, ଏଠାରେ ଆପଣଙ୍କୁ ଡିଟେଲ୍ସ ଭାବରେ ଦେଖେଇ ଦିଆଯିବ। ସୋ ଆପଣମାନେ ଦେଖୁଥାନ୍ତୁ, ଲୋଡ଼ିଂ ଡାଟା ଏଠାରେ ନେଉଅଛି। ତାପରେ ମୁଁ ଆପଣମାନଙ୍କୁ ଦେଖେଇ ଦେଉଛି। ସୋ ଦେଖନ୍ତୁ, ଲୋଡ଼ିଂ ହୋଇସାରିଲା ପରେ ଫ୍ରେଣ୍ଡସ୍, ଏଠାରେ ଆପଣଙ୍କୁ ସବୁ ଡିଟେଲ୍ସ ଆସିଯିବ। ତ ଏଠାରେ ଦେଖନ୍ତୁ, ଭ୍ୟୁ ଲିଷ୍ଟ ଉପରେ କ୍ଲିକ୍ କଲା ପରେ ଆପଣଙ୍କ ଗାଁରେ କାହା କାହାର ଘର ଆସିଛି, ତାହା ଏଠାରୁ ଆପଣ ଡିଟେଲ୍ସ ଭାବରେ ଦେଖିପାରୁଥିବେ। ତ କାହାର କମ୍ପ୍ଲିଟ୍ ହେଲା, କାହାର ନାହିଁ, ଏଠାରେ ଦେଖିପାରୁଥିବେ। ସୋ ଫ୍ରେଣ୍ଡସ୍, ଦେଖନ୍ତୁ, ଏଠାରେ ଡିଟେଲ୍ସ ଆସିଯିବ। ତ register ID, year, scheme name, ତାପରେ ଦେଖନ୍ତୁ ନରେଗା, ତାପରେ ଦେଖନ୍ତୁ BPL, ତ ସବୁ କିଛି, date of birth, ସବୁ କିଛି ଏଠାରେ ଆପଣଙ୍କୁ ଦେଖାଯିବ, ସାଙ୍କସନ୍। ତ ଦେଖନ୍ତୁ ଫ୍ରେଣ୍ଡ, ସବୁ ଏଠାରେ ଆପଣଙ୍କୁ ଦେଖାଯାଉଥିବ। ତ ଦେଖନ୍ତୁ, କେତେ କ'ଣ ହୋଇଛି, ତାର ଘର କମ୍ପ୍ଲିଟ୍ ହୋଇଛି ନା ନାହିଁ, ତାହା ଏଠାରୁ ଦେଖିପାରିବେ। ତାପରେ ଦେଖନ୍ତୁ, ଫାଇନାନ୍ସିଆଲ୍ କେତେ କେତେ ଟଙ୍କା ମିଳିଛି, କେବେ କେବେ ତାର କେଉଁ ବ୍ୟାଙ୍କ ଆକାଉଣ୍ଟରେ କେତେ ଟଙ୍କା ପଡ଼ିଛି, ସେ ସବୁ ଆପଣ ଏଠାରୁ ଡିଟେଲ୍ସ ଭାବରେ ଦେଖିପାରିବେ। ତ ଦେଖନ୍ତୁ, ଏଠାରୁ ଆପଣ ଜାଣିପାରିବେ। ତ ଦେଖନ୍ତୁ ଫ୍ରେଣ୍ଡସ୍, ଆଉ ଏହାର କ'ଣ ଫିଚର୍ ରହିଛି, ମୁଁ ଏଠାରେ ଆପଣମାନଙ୍କୁ ଦେଖେଇ ଦେଉଛି। ତ ଚାଲନ୍ତୁ ପ୍ରଥମେ ଫାଷ୍ଟକୁ ଚାଲି ଆସିବା। ତ ବେନିଫିସିଆରୀ ଲଗ୍ଇନ୍ ଉପରେ କ୍ଲିକ୍ କରିକି ଏଠାରୁ ଆପଣ ଯାହାକି ମୋବାଇଲ ନମ୍ବର କିମ୍ବା ଆଧାର ନମ୍ବର ଦେଇକି ଆପଣ ଲଗ୍ଇନ୍ ହୋଇପାରିବେ। ତ ଆଧାର ନମ୍ବରଟିକୁ ଏଠାରୁ ଦେଇଦେବେ। ତାପରେ ଫ୍ରେଣ୍ଡସ୍, ଆପଣ ଷ୍ଟେଟ୍ ବାଛି ନେବେ। ତ ଦେଖନ୍ତୁ, ଗୋଟିଏ ଷ୍ଟେଟ୍ ଏଠାରୁ ମୁଁ ବାଛିକି ଆପଣମାନଙ୍କୁ ଦେଖେଇ ଦେଉଛି। ଷ୍ଟେଟ୍ଟି ବାଛି ସାରିଲା ପରେ ଫ୍ରେଣ୍ଡସ୍, ଦେଖନ୍ତୁ, ଏଠାରେ ଆପଣଙ୍କୁ ଏଭଳି ଲୋଡ଼ିଂ ନେବ। ତାପରେ ଦେଖନ୍ତୁ ସ୍କିମ୍। ତ ଦେଖନ୍ତୁ, କେଉଁ ସ୍କିମ୍ ଆପଣଙ୍କୁ ଆସିଛି ନା ନାହିଁ, ଏଠାରୁ ଆପଣମାନେ ଚେକ୍ କରିପାରିବେ। ତ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଗ୍ରାମୀଣ ଉପରେ କ୍ଲିକ୍ କଲା ପରେ ସବମିଟ୍ ଉପରେ କ୍ଲିକ୍ କରିଦେଉଛି। ସବମିଟ୍ କଲା ପରେ ଫ୍ରେଣ୍ଡସ୍, ଦେଖନ୍ତୁ, ଏହି ଲୋକଙ୍କର ଆସିଛି ନା ନାହିଁ, ଏଠାରୁ ଆପଣ ଡାଇରେକ୍ଟ ମଧ୍ୟ ଚେକ୍ କରିପାରିବେ। ତ ଦେଖନ୍ତୁ, beneficiary yet not verified, ତ ଏ ପର୍ଯ୍ୟନ୍ତ ତାଙ୍କୁ ମିଳିନାହିଁ, ସେଥିପାଇଁ ଏଠାରେ ଏଇଭଳି ଦେଖାଉଛି। ତ ଯଦି ଆପଣ ଜାଣିବାକୁ ଚାହୁଁଛନ୍ତି କାହାର ଘର ଆସିଛି, କାହାର ଘର ନାହିଁ, ତାହେଲେ ଏଠାରେ ଆଧାର ନମ୍ବର କିମ୍ବା ମୋବାଇଲ ନମ୍ବର କିମ୍ବା ନରେଗା ନମ୍ବର ଦେଇକି କିମ୍ବା ରେଜିଷ୍ଟ୍ରେସନ୍ ନମ୍ବରଟି ଆପଣ ଦେଇକି ଚେକ୍ କରିପାରିବେ। ତ ଘର ଆସିଛି ନା ନାହିଁ, ତାହା ଏଠାରୁ ଆପଣ ଅତି ସହଜରେ ଚେକ୍ କରିପାରିବେ। ତ ଫ୍ରେଣ୍ଡସ୍, ଦେଖନ୍ତୁ, କ'ଣ କ'ଣ ତାଙ୍କ ନାଁରେ ଆସିଛି, ତାହା ଏଠାରୁ ଆପଣ ଡିଟେଲ୍ସ ଭାବରେ ଜାଣିପାରିବେ ଏବଂ ତାଙ୍କୁ କ'ଣ କ'ଣ ଯୋଜନା ମିଳିଛି, ତାହା ଏସବୁ ଆପଣ ଡିଟେଲ୍ସ ଭାବରେ ଏଠାରୁ ପାଇପାରିବେ। ତ ତ ଏଇ ଥିଲା ଆପଣମାନଙ୍କ ପାଇଁ ଯାହାକି ପ୍ରଧାନମନ୍ତ୍ରୀ ଆବାସ ଆପ୍। ତ ଯଦି ଆପଣମାନେ ବ୍ୟବହାର କରିବାକୁ ଚାହୁଁଛନ୍ତି, ତାହେଲେ ଡାଉନଲୋଡ଼୍ କରିପାରିବେ ଏବଂ ବ୍ୟବହାର କରିକି ଜାଣିପାରିବେ। ତ ଆଶା କରୁଛି ଭିଡ଼ିଓଟି ଆପଣମାନଙ୍କୁ ନିହାତି ଭାବରେ ଭଲ ଲାଗିଥିବ। ସୋ ଫ୍ରେଣ୍ଡସ୍, ରହୁଛି, take care and bye. Jay Hind, Vande Mataram.